ቃልየ አጽምእ እግዚኦ ወለቡ ጽራኅየ። ዜና መጻሕፍት፣ ዜና መጻሕፍት ምስጢር ከመ ይሰማዕ ለኵሉ። ዜና መጻሕፍት ምስጢር ከመ ይሰማዕ ለኵሉ። እንድርያስ ዜና መጻሕፍት ይዘግብ በቃሉ። ወላዲ አእላፍ አጥረየ አዕማደ ምስጢር ኀመስተ። ወላዲ አእላፍ አጥረየ አዕማደ ምስጢር ኀመስተ። እምነጋዴ አቤል ሞት ሠያጢ። እምነጋዴ አቤል ሞት ሠያጢ አዕማደ ምስጢር ኀመስተ። 5 ዓመት መሆናቸው ነው ዛሬ። ሕንጻ ገብረ መስቀል ወልድ፣ ሕንጻ ገብረ መስቀል ሮስ ዘያስተፌሥሕ መልክዑ ለነግደ ቡራኬ፣ ለነግደ ቡራኬ ዘቆመ ተንሢኦ ቅድመ ሚካኤል ካልኡ። ቅድመ ሚካኤል ካልኡ። ምንተ ኮነት ወላዱ፣ ምንተ ኮነት ወላዱ ለወላዲ አእላፍ እጓላ ለገብረ መስቀል እጓላ ሕንጻ ገብረ መስቀል ወላድ አሐቲ እስመ አፈርፈረት ተድላ። አምላኪየ፣ አምላኪየ እገይስ ኀቤከ ኀበ ሚካኤል ጠቢብ ለእንድርያስ ጠቢቡ፣ ኀበ ሚካኤል ጠቢብ ለእንድርያስ ጠቢቡ ለሕሙም ሕንጻ ተሐድሶ ወሰድዎ ሕዝቡ። ለሕሙም ሕንጻ ተሐድሶ ወሰድዎ ሕዝቡ። ሕንጻ ተሐድሶ ሕሙም ደቂሶ እስመ ይውዕል በግቡ። ኀበ ሚካኤል ጠቢብ፣ ኀበ ሚካኤል ጠቢብ ለእንድርያስ ጠቢቡ ለሕሙም ሕንጻ ተሐድሶ ወሰድዎ ሕዝቡ። ሕንጻ ተሐድሶ ሕሙም ደቂሶ እስመ ይውዕል በግቡ። ሚካኤል ሐረስ ሕንጻ ገብረ መስቀል ቴፈኖ ያቀኒ አርዑተ ባርኮ ጽዒኖ ጽዒኖ። ያቀኒ አርዑተ ባርኮ ጽዒኖ ጽዒኖ ለሐሪሰ ወንጌል ገራህት ትርጓሜ ለመልአከ ምሕረት መካኖ። እግዚኦ ሚበዝኁ እለ ይሣቅዩኒ ብዙኃን ቆሙ ላዕሌየ። ነቢየ ልዑል ቄዳር ለሕንጻ ነዳይ ምድረ ገብረ መስቀል ተሞግሶ እስመ በጥበቡ ተገብረ መልበሰ ተሐድሶ። ሕንጻ ገብረ መስቀል ነዳይ እስከነ ነዋ እስከነ ይትሐሠይ እንከ ምድረ ገብረ መስቀል አልበሶ። ዋካ ጥበቡ ምስጢር በወልደ ጊዮርጊስ ቤትነ አጽደልደለ፣ አጽደልደለ እስመ በጥበቡ ተገብረ ምድረ ቤተ ዛራ ድኅረ ተተክለ ዘይሬእዮ ለይኩን በዓይኑ ብሩህ ዋካ ጥበቡ ኃያለ። እግዚአብሔር ነግሠ ስብሐቲሁ ለሰ ፈርሁ ወደንገፁ በዐውሎ ጥበብ ሕጽያተ ዝዕር አልባስ ተንሥአ እማእከሎሙ ጥበቡ ነፋስ። ተንሥአ እማእከሎሙ ጥበቡ ነፋስ አኮኑ ቤቶሙ መቃብረ ሥጋ ሐዲስ ዘየሐንጾ ያዕቆብ ዘውገ ኢየሱስ በጥበቡ ለዳዊት ቀሲስ። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። እስመ ፍቅረ ወሰላመ፣ እስመ ፍቅረ ወሰላመ። ዛቲ አዋልደ ቤታ ኢትዮጵያ መካነ ኮነት፣ መካነ ኮነት ይእዜ ኢትዮጵያ ወላድ ተሐዝን ለእለ ታስቆቁ በዓለም ማኅፈድ። ተሐዝን ለእለ ታስቆቁ በዓለም ማኅፈድ። ሰቆቃወ ኤርምያስ መርሕ ተገፎ ቅሩበ ኦርዮ ተልሚድ ሐዘነ ሙሴ ወዮካብድ እንተ ታንጸፈጽፍ ደመ አንብዐ ያሬድ ዘኢሀሎ በኦሪት ማኅፈድ። ቅውምተ ወንብርተ፣ ቅውምተ ወንብርተ ማእከለ ሚካኤል እንድርያስ። ቅውምተ ወንብርተ ማእከለ ሚካኤል እንድርያስ። ወላደ አሐቲ፣ ወላደ አሐቲ ጥበብ ለእንድርያስ ምኵራባ በዘክህለት ገቢረ ጥበብ ለጥበብ ምኵራባ። በዘክህለት፣ በዘክህለት፣ በዘክህለት ጥበብ ገቢረ ጥበብ ለጥበብ ምኵራባ እስመ በላዕሌሃ ይሤኒ እንተ ለብሰቶ ጥበባ ኀበ ኀበ ትሬኢ በመርሕባ ጥበባ ሠናየ ዘየሐጽባ ሊቀ ዘቦ ለይኩን መክብባ። ይእዜ ትስዕሮ ለገብርከ እግዚኦ በሰላም በከመ አዘዝከ። ፍቱን ፍቱን ኪነ ጥበቡ፣ ፍቱን ፍቱን ኪነ ጥበቡ ኅልፈተ ሥጋ መሪር ለአቤሴሎም ምኵራቡ ለእንድርያስ ምኵራቡ እስመ መበቅበርት ጉባኤሁ ለተልሚድ ዕፄ መቃብር ከሠተ ጥበቦ። ለተልሚድ ዕፄ መቃብር ከሠተ ጥበቦ። ተበልዖ ሥጋ ዘሔዋን ወአዳም ደራግቦ ኪነ ጥበቡ ኅልፈት እንተ አስተርከቦ። በደዌ ሥጋ ዘኢዮብ እንተ ለኢዮብ አጽገቦ ኪነ ጥበቡ ኅልፈት እንተ አስተርከቦ። ፍታሕ ሊተ እግዚኦ ወተበቀል በቀልየ። እምድኅረ ነዋ በረከ ቅድመ እንድርያስ፣ እምድኅረ ነዋ በረከ ቅድመ እንድርያስ ሕንጻ ገብረ መስቀል ባዕል ርእሰ ገዳማት ወአድባራት፣ ርእሰ ገዳማት ወአድባራት ለጸልቦ እንድርያስ ሊቅ ዘእንድርያስ ትሑት፣ ለእንድርያስ ትሑት አስተብረከ ወሰገደ ባዕል ሕንጻ ከኒሳሁ ጥበቡ ክሡት። ባዕል ሕንጻ ከኒሳሁ ጥበቡ ክሡት ነጻሬ እንድርያስ ሊቀ ዕዝራ ሕንጻ ገብረ መስቀል ባዕል እስከ ይደመሙ ጳጳሳት ወነጽሮ ሕንጻ ባዕለ ጸጋ በዘገብረ መስቀል ልገት ገብሩ ወረሰዩ፣ ገብሩ ወረሰዩ ትዕይንተ፣ ገብሩ ወረሰዩ ውስተ ዘሚካኤል ትዕይንት፣ ውስተ ዘሚካኤል ትዕይንት ዘይትሜነያ መኑመ እንበለ ጻማ ሀኬት ትፍሥሕተ ወሐሤተ ምስጢራተ ቅኔ ዘይትዐኰት ወላዲ አእላፍ አምላክ እንተ ጥበቡ ምውት ትፍሥሕተ ወሐሤተ ምስጢራተ ቅኔ ዘይትዐኰት። አንተ ሞት ኀሣሤ ሀገሩ፣ አንተ ሞት ኀሣሤ ሀገሩ፣ ዘኀበ ላዕሉ ተዐርግ ወትወርድ ኀበ ታሕቱ፣ መሶበ ሃይማኖት ጠፍአ ወኢተረክበ ፍኖቱ፣ ወኢተረክበ ፍኖቱ ወላዲ አእላፍ ሶረ ጉባኤ ዕጽያተ መስተበቅላነ ኢትሚ በከንቱ። እስመ ገባኢሁ ትንሣኤ ሥጋ ወተወካፊሁ ዕርገት ተወካፌ ኤልያስ ባሕቲቱ። ወእምነ ዕርገት ተወካፊሁ ተመጠውዎ ለዝንቱ ጽኑዓን ወኃያላን ለገብርኤል ሰራዊቱ። ወናሁ ሰማዕነ በእዘኒነ ክልኤቱ፣ በእዘኒነ ክልኤቱ በከመ ተጠብሐ በስባሔ መጥባሕተ ኪሩቤል አርባዕቱ። ትንቢተ ነቢያት አበው ከመ ተነግረ፣ በከመ ተነግረ። ትንቢተ ነቢያት አበው ነቢየ ልዑል ሕሊና በከመ አእምሮ አእመረ መልአከ ምሕረት ሕሊና ኀበ ኀበ ትሄሉ በመቅደሱ፣ ኀበ ኀበ ትሄሉ በመቅደሱ ሚካኤል እምቅድስናሁ እንድርያስ ናትና ቅድስተ ቅዱሳን አበው ማርያም ጉባኤ ቃና ለአምላከ ያሬድ ሰዋስው ዘመንኰራኵሩ ደመና፣ ዘመንኰራኵሩ ደመና ልሳነ መላእክት ድኅረ ተዐቍረ ወኀደረ በማኅፀና እንበለ ድንቃዌ ልማድ ወእንበለ ዘርአ ሙስና ወለደቶ ወፀነሰቶ በምስጢር ድንግልና። የኔታ ለይኩን ደቀ መዝሙር መምህር በቃሉ ቃለ ሕይወት ያሰማልን።